ແກ່ຕາຍຟຣີ. ກັບຄືນໄປຕາຍຢູ່ບ້ານ. ນ້ອງຊາຍຂ້າພະເຈົ້າໄປຕາຍຢູ່ບ້ານ. ຜູ້ໃດກໍໄປຕາຍຢູ່ບ້ານເບິດ. ເຂົາບໍ່ໃຫ້ຕາຍຢູ່ໂຮງໝໍ. ນາຍໝໍຂີ້ຄ້ານເບິ່ງ. ໃນເມື່ອກ່ອນນັ້ນຕ້ອງຕາຍຄາມືໝໍ. ຕອນນີ້ໄມ່ຕ້ອງການຄາມືໝໍນະ. ກັບໄປຕາຍຢູ່ບ້ານ. ໃກ້ຊິຕາຍແລ້ວສົ່ງເມືອຕາຍຢູ່ບ້ານ. ໄມ່ປົວ ໄມ່ດູແລ ໄມ່ມີຕາງ ໄມ່ປົວໃຫ້ ໄມ່ທຣີດເມັນ ໄມ່ໃຫ້ຢາ. ນັ້ນ ອັນໃດເປັນທຳກວ່າກັນ ພວກເຈົ້າກໍຄິດເອົາເດີ້. ສະໄໝກ່ອນຄົນມີຕູ້ເຢັນບໍ່ມີ. ວຽງຈັນກໍມີຕູ້ເຢັນລຸງໂພ. ເຮືອນໃຜກໍມີຕູ້ເຢັນແຕ່ກ່ອນ. ບ້ານຂ້າພະເຈົ້າກໍມີຕູ້ເຢັນຢູ່ວຽງຈັນ. ຕູ້ເຢັນບໍ່ໄດ້ແພງດອກແຕ່ກີ້ນະລຸງໂພ. ຕູ້ເຢັນຕະກຽງກໍມີ, ຕູ້ເຢັນນ້ຳມັນກາດນະມີເດ້, ຕູ້ເຢັນໄຟຟ້າກໍມີ. ບ້ານຂ້າພະເຈົ້າມີສອງຕູ້ເຢັນ. ຕັ້ງແຕ່ກ່ອນ ການປິ່ນປົວ ໂຮງໝໍມະໂຫສົດ ໂຮງໝໍໂອບີ ປົວຟຣີ ພີ່ນ້ອງເອີຍ. ດິສປັງແຊແຕ່ລະບ່ອນກໍໄປຂໍຟຣີ ຢາບໍ່ອຶດ. ນີ້ ດຽວນີ້ເປັນແນວໃດລະ? ຄວາມຈິງແລ້ວບອກພວກເຈົ້າຮູ້ແດ່ ທວນຄືນແດ່ ລະບອບພວກເຈົ້າທີ່ສະຫຼາດສ່ອງໃສນັ້ນນະ ຄົ້ນຄວ້າເບິ່ງແດ່ເດີ້. ມາໃນຕອນນີ້ ຊ່ວງສຸດທ້າຍເນາະ ແມ່ນ ຕະຫຼາດສົດກໍຂາຍ ຕະຫຼາດເຊົ້າ ຕະຫຼາດແລງ ຢູ່ທາງຊື້. ສະບາຍດີເດີ້ ທ່ານບົວລອຍເດີ້ ພີ່ນ້ອງທາງຝຣັ່ງເສດເຮົາ. ເອົາ ຂອບໃຈຫຼາຍໆທີ່ຮັບຟັງຮັບຊົມທາງຝຣັ່ງເສດເຮົາເດີ້. ບອນອາປາບີເບິດທຸກຄົນທາງເມືອງຝຣັ່ງເສດເດີ້. ຖາມບົງຊູເບິດທຸກຄົນເດີ້. ສະບາຍດີເດີ້ ສະບາຍດີເບິດທຸກທ່ານເນາະ. ທ່ານບົວລອຍນັ່ງຟັງຢູ່ວ່າຊັ້ນ. ຂໍໃຫ້ຟັງຫຼາຍໆເດີ້ ຄົນຝຣັ່ງເສດເຮົາເດີ້. ຟັງເຫດຟັງຜົນເດີ້ພີ່ນ້ອງ. ດັ່ງນັ້ນ ພວກຄົນລາວທີ່ໄປປະທ້ວງລົ້ມລະບອບການປົກຄອງ ອ້າງວ່າເປັນສັກດິນານັ້ນ, ໃນຕອນນີ້ພວກທ່ານໄດ້ສັກດິນາຕົວຈິງແລ້ວ. ຂອບໃຈນ້ອງຈັນທະວີເດີ້ ໃຫ້ກາເຟອ້າຍມາເດີ້. ຂໍໃຫ້ເຈົ້າອາຍຸໝັ້ນຂວັນຍືນ ໃຫ້ເຈົ້າໂຊກເຈົ້າລາບ ເຈົ້າລ່ຳເຈົ້າລວຍເດີ້ ສຸຂະພາບເຂັ້ມແຂງ ຢູ່ດີມີແຮງ ລ່ຳລວຍຂຶ້ນ 10 ເທົ່າ 20 ເທົ່າເດີ້ນ້ອງເດີ້. ຂອບໃຈຫຼາຍໆເນາະ. ດັ່ງນັ້ນພີ່ນ້ອງ ທຸກສິ່ງທຸກຢ່າງ ຄວາມຈິງນີ້ນະ ຖ້າພວກເຮົານະເປີດເຜີຍຂຶ້ນມານະ ລາວເຮົາແຕ່ກ່ອນບໍ່ໄດ້ເປັນແບບນີ້. ລາວເຮົານະ ປະເທດອື່ນກໍບໍ່ໄດ້ມີໂທລະສັບມືຖື. ມັນບໍ່ແມ່ນວ່າໂທລະສັບມືຖືນະເປັນຄວາມຈະເລີນ ບໍ່ແມ່ນເດ້. ໂທລະສັບມືຖືມັນເປັນໂອກາດ ມັນເປັນເວລາ ມັນເປັນຍຸກມັນ. ແຕ່ກ່ອນມີໂທລະສັບຂາວດຳ ມີໂທລະສັບສີ ຄົນກໍມີຄວາມສຸກ ເບິ່ງລະຄອນຜ່ານຈໍໄທ ໄປຈໍເບິ່ງຈໍດຽວ ໂທລະທັດໜ່ວຍດຽວເບິ່ງກັນເປັນ ກໍມີຄວາມສຸກ. ພວກຂ້າພະເຈົ້າໄປເບິ່ງຊ່ອງ 7 ຢູ່ເຮືອນພໍ່ ພີ່ນ້ອງຂ້າພະເຈົ້າ ໄປເບິ່ງຈໍ ສາມສີ່ຄົນ ຫ້າຄົນ ໄປເບິ່ງຈໍດຽວນັ້ນ ກໍມີຄວາມສຸກ. ຈໍນ້ອຍໆ ບໍ່ໄດ້ໃຫຍ່ດອກ ປະມານ 15 ນິ້ວນີ້ແຫຼະ ຫຼື 20 ນິ້ວນີ້ແຫຼະ ກໍເປັນສີ. ສະໄໝນັ້ນຊ່ອງເຈັດສີບໍ ເບິ່ງຊ່ອງໄທ. ວຽງຈັນກໍມີຊ່ອງໜຶ່ງເລີ່ມຂຶ້ນມາຕອນນັ້ນ ກ່ອນປົດປ່ອຍມັນເດ້. ອັນນັ້ນມັນເປັນຍຸກສະໄໝຂອງມັນ ແຕ່ຄົນມີຄວາມສຸກບໍ່ມີ. ຄວາມປາດຖະໜາຂອງຂ້າພະເຈົ້າແມ່ນຫຍັງ? ອັນຢາກໄດ້ລົດຖີບ. ຂ້າພະເຈົ້າຢາກຊື້ລົດຖີບໃໝ່. ຊິຊື້ລົດຖີບໃໝ່ບໍ່ໄດ້ ຍັງບໍ່ໄດ້ ແຕ່ວ່າກໍມີຄວາມສຸກ. ເຫັນບໍ່? ມີຄວາມສຸກ ໄດ້ລົດຖີບຊື່ໆກໍມີຄວາມສຸກ. ພີ່ນ້ອງ ມັນເປັນແບບນັ້ນ. ອັນນີ້ຄືຄວາມຈິງພີ່ນ້ອງ. ຍ້ອນອີ່ຕົນນັ້ນແຫຼະ ກະອີ່ຕົນ ກະອີ່ຕົນອີ່ຫຼີ ກະທຸກ ກະທຸກອີ່ຫຼີ ອ້າຍນວນທາ ເປັນຄວາມຈິງ. ນ້ອງຄິດຖືກແລ້ວ ນ້ອງນວນທາເອີຍ. ລືມໄປຮ້ອງລາວອ້າຍ ທີ່ຕົວເອງເປັນອ້າຍ ໄປຮ້ອງລາວອ້າຍເນາະ ຂໍໂທດເດີ້. ດັ່ງນັ້ນພີ່ນ້ອງ ຂ້າພະເຈົ້ານີ້ນະ ຍ້ອນຄວາມອີ່ຕົນກໍບໍ່ທຸກຍ້ອນດອກ ແຕ່ວ່າຊ່ວຍເຫຼືອເຂົາມາຕະຫຼອດ. ທຸກຄົນກໍຊິເປັນແບບນັ້ນ ຄົນລາວນອກນີ້ນະ ຊ່ອຍພີ່ຊ່ອຍນ້ອງ. ຍ້ອນຫຍັງ? ຍຸກນີ້ມັນເປັນຍຸກທີ່ຈະເລີນທາງດ້ານວັດຖຸຊື່ໆ ແຕ່ຈິດໃຈບໍ່ໄດ້ຈະເລີນ. ການສຶກສາກໍດ້ອຍລົງ. ສະໄໝກ່ອນຈົບ ປ.6 ເວົ້າພາສາຝຣັ່ງເສດໄດ້ ເລີ່ມເວົ້າພາສາຝຣັ່ງເສດໄດ້. Comment allez-vous? Comment allez-vous? ເຫັນບໍ່? Où vas-tu? ເລີ່ມແຈກແວກໄດ້ເບິດ. ປ.6 ຂ້າພະເຈົ້າເສັງຈົບ ປ.6 ໄດ້ເບິດ. ຄູ່ມື້ນີ້ ປ.6 ບໍ່ໄດ້ຫຍັງ, ມັດທະຍົມກໍຍັງບໍ່ໄດ້ຫຍັງ, ແລ້ວຊິວ່າປະເທດຈະເລີນ, ຍັງຊິວ່າປະເທດກ້າວໜ້າແນວໃດ? ນີ້ ມັນຊິໄດ້ແນວໃດ? ຂ້າວທຸກຄຳ ນ້ຳທຸກກືນ ໃຄຊື່ນເລົ້າ ທຸກຄ່ຳເຊົ້າ ເອົາເງິນຕາມາຈາກໄຫນ? ດ້ວຍປະຊາພາກັນຍື່ນ ຊື່ນອຸໄທ ເຫດໄສນໄມ່ຮູ້ຄ່າປະຊາຊົນ? ຂອບໃຈສະຕາເດີ ຂຽນຄຳກອນຄ່ອງດີເນາະ. ນີ້ ດີໆໆ ເປັນນັກຂຽນນະ. ມື້ໜຶ່ງສະຕາຂຽນຊີວະປະຫວັດລຸງແດ່ເດີ. ສະຕາຂຽນດີ ເອົາໄປຂາຍທົ່ວປະເທດໄທນະ. ຂຽນປະຫວັດລຸງໃຫ້ແດ່ ຜູ້ໃດຂຽນພາສາໄທເກັ່ງນະ. ຈະເລົ່າໃຫ້ຟັງໃສ່ເທບ ໂທມາແລ້ວເລົ່າ ລຸງຈະເລົ່າໃສ່ເທບ ແລ້ວໄປຂຽນບັນລະຍາຍອອກໄປໄດ້ ລຸງຈະໃຫ້ອະນຸຍາດນະ. ຖ້າຂຽນເກັ່ງນະ ລຸງຂຽນໄມ່ເກັ່ງ. ຢາກຈະເລົ່າໃຫ້ຄວາມຈິງໃຫ້ຟັງ ວ່າມັນເກີດອະໄລຂຶ້ນກັບປະເທດລາວ. ຂຽນເລື່ອງລາວຂອງລາວນີ້ແຫຼະນະ. ເອົາແບບນີ້ເດີພີ່ນ້ອງ ຍິນດີບໍ່? ຕິດຕໍ່ມາແລ້ວຂຽນອອກໄປເດີ ຂຽນປະຫວັດລຸງນະ. ຜູ້ໃດຂຽນເກັ່ງຢາກໃຫ້ຂຽນ ເອົາຮູບລົງ ຂຽນລົງຄວາມຈິງ ລຸງບໍ່ປິດດອກ. ລຸງຢາກແຜ່ຂະຫຍາຍຄວາມຈິງນີ້ນະ. ຄວາມຈິງນີ້ມັນຈະເປັນອາວຸດສຳຄັນ ຕໍ່ສູ້ກັບຜະເດັດການ ຕ້ອງພູດຄວາມຈິງ. ເຂົ້າມັດທະຍົມຕ້ອງເສັງເດ້ ແມ່ນ. ເສັງເຂົ້າມັດທະຍົມນີ້ ຂໍ້ສອບທັງໝົດເປັນພາສາຝຣັ່ງເສດເບິດໄດ໋ລຸງ. ເຟສຂອງຂ້ອຍຢູ່ນີ້ເດີ ເອົາເຟສໂຕນີ້ມັນງ່າຍກວ່າເນາະ ສົມຫວັງ ມີຮູບທາດຫຼວງເດີ ສົມຫວັງ ພອນປະເສີດນີ້ເດີ. ອັນນີ້ເຟສ ມີກາທາດຫຼວງເດີ. ເອົາໂຕນີ້ ເພາະວ່າໂຕນັ້ນມັນ ຂ້ອຍບໍ່ໄດ້ສູ່ເບິ່ງ ມັນຫຼາຍໂພດ. ໂຕນີ້ມັນຢູ່ໃນມືຖື ມັນຈະງ່າຍກວ່າ. ເປັນພາສາລາວເດີ ສົມຫວັງ ພອນປະເສີດນະເດີ ຂຽນພາສາລາວແບບນີ້ແຫຼະ. ຄັບ ລັກກີ້ ຕິດຕໍ່ມາໂລດເດີ ຕິດຕໍ່ມາໂລດ ຖ້າຈະຂຽນປຶ້ມນະ ຖ້າຈະຂຽນເປັນພາສາໄທ. ເປັນຫຍັງເຈົ້າຂຽນພາສາໄທ ແລ້ວຈັ່ງຄ່ອຍແປພາສາລາວລົງ ຂຽນພາສາລາວລົງນຳ? ເພາະວ່າຖ້າຈະລົງຕະຫຼາດນັ້ນ ເປັນພາສາໄທເທົ່ານັ້ນທີ່ຈະໄດ້ທຶນຄືນ ແລ້ວຈະມາແປເປັນພາສາອັງກິດ ເປັນພາສາຝຣັ່ງເສດຕໍ່ໄປ. ຂຽນສັ້ນໆກໍໄດ້ ຂຽນປະຫວັດຫຍໍ້ໆກໍໄດ້ນະ ໄມ່ເປັນໄລນະ. ຖ້າໄມ່ມີທຶນພໍ ເຮົາເລີ່ມຕົ້ນຢ່າງນີ້ກ່ອນນະ. ຂຽນໃນປະເທດໄທຂາຍໄດ້ ຂາຍໄດ້ແນ່ນອນ. ຢູ່ມັດທະຍົມ ໃຜຮຽນດີໄດ້ທຶນໄປຮຽນຕໍ່ຕ່າງປະເທດ ແມ່ນຫຍັງລຸງໂພ? ຈົບບັກຈາກລາວ ໄປຕໍ່ຝຣັ່ງເສດໄດ້ເລີຍ. ນີ້ ສະໄໝກ່ອນມີຄວາມກ້າວໜ້າເດ້. ຄົນລາວຈົບມານີ້ເປັນອາຈານ ມີຄວາມຮູ້ດີອີ່ຫຼີເດ້. ເງິນເດືອນມີພໍກິນພໍໃຊ້ ເຫັນບໍ່? ເງິນເດືອນ 2-3 ໝື່ນ 2-3 ໝື່ນກີບນີ້ນະ. ໂອ້ຍ ແມ່ນບໍ່ຍາລຸງໂພ? ເງິນເດືອນລຸງໂພເທົ່າໃດຕອນນັ້ນ? ເລົ່າເບິ່ງດູລຸງໂພ ເວົ້າເບິ່ງດູ ເງິນເດືອນຍາລຸງນະ ເປັນຂ້າລາຊະການນະ ຊິໄດ້ໄປສໍ້ລາດບັງຫຼວງອີ່ຫຍັງ? ຊິໄດ້ໄປຄໍຣັບຊັນອີ່ຫຍັງ? ມັນພໍກິນ. ຍາລຸງໂພໄດ້ເງິນເດືອນເທົ່າໃດຕອນນັ້ນ? ພໍກິນບໍ່? ແນ່ ຍາລຸງໂພເວົ້າຄວາມຈິງໃຫ້ລູກໃຫ້ຫຼານຟັງແນ່. ທະຫານຊັ້ນຜູ້ນ້ອຍເງິນເດືອນ 6,000 ກີບ ເຂົ້າໜຶ່ງເປົາ ລູກເມຍໄດ້ກິນເງິນອັນເບ້ຍລ້ຽງ ເຫັນບໍ່? ອັນນີ້ແຫຼະຄວາມຈິງຂອງປະເທດລາວເນາະ. ເຈົ້າ ເຈົ້າ ດຽວຊິເຂົ້າໄປເບິ່ງເດີ ລັກກີ້ ດຽວຊິເຂົ້າໄປເບິ່ງ. ດັ່ງນັ້ນພີ່ນ້ອງ ເລື່ອງນີ້ນະ ໃນປັດຈຸບັນນີ້ ຣັດເຊຍຖະຫຼົ່ມຢູເຄຣນ ຢູເຄຣນຖະຫຼົ່ມຄືນ ໃກ້ແລ້ວ ໃກ້ຈະວອດແລ້ວ ຣັດເຊຍໃນຕອນນີ້ນະ. ສາມໂຮງຮຽນຄຸນແມ່ ຂ້ອຍເວົ້າໄດ້ແລ້ວ ແມ່ນ ໂຮງຮຽນຄຸນແມ່ນັ້ນ ໂພນສະຫວັນນັ້ນ ຂ້ອຍໄປຮຽນຕອນນັ້ນນະ ໂຮງຮຽນຄຸນແມ່ໂພນສະຫວັນ 1966 67 68 ໂຮງຮຽນຄຸນແມ່ໂພນສະຫວັນ ກໍໄປຮຽນຢູ່ຫັ້ນປີດຽວໜຶ່ງ ແລ້ວກໍໄປເສັງເຂົ້າລີເຊໄດ້ເລີຍ. ໄປຮຽນໂຮງຮຽນຄຸນແມ່ ແຕ່ໄປເສັງເຂົ້າລີເຊໄດ້ ເຈົ້າຄິດເບິ່ງດູ. ໄປຮຽນຊົ່ວຄາວຊື່ໆ ແລ້ວກໍໄປເສັງ ເສັງໄດ້ແລ້ວກໍເລີຍໄປເຂົ້າລີເຊເລີຍ. ລຸງຂ້ອຍຟັງບໍ່ລຳກອນດ່າແກວຕະຫຼອດເດີລຸງ. ແມ່ນ ແມ່ນ. ຄົນຫວຽດນາມສົ່ງຄົນໄປຮຽນຕໍ່ທີ່ຢູ່ໂຮງຮຽນ ແຕ່ລາວສົ່ງຄົນໄປຮຽນຕໍ່ທີ່ຫວຽດນາມ. ມັນກໍໜ້າງຶດແມ່ນບໍ່ລະ? ຫວຽດນາມສົ່ງຄົນໜີໄປຮຽນບ່ອນອື່ນ ແຕ່ໂຕເອງສົ່ງໄປຮຽນເອົາເຂົາເພື່ອເປັນທາດເຂົາ. ເອົ້າ ຈັກຊິວ່າຈັ່ງໃດແຫຼະ ກໍຄິດເອົາຫັ້ນແຫຼະ ເພາະວ່າຄວາມມັກເດ້. ແກວໃຫ້ຄົນລາວໄປຮຽນເປັນແກວ ຮຽນແນວໃດມັນກໍບໍ່ເປັນດອກແກວນັ້ນນະ ໄດ້ພາສາມາກໍບໍ່ເປັນແກວ. ຖ້າວ່າຫົວເປັນແກວ ແອວເປັນລາວ. I was well developed, better social society before 75. ແມ່ນ. Yes, Lao was well developed, better social society before 1975. ແມ່ນ ກ່ອນ 75 ນັ້ນ ປະເທດລາວນັ້ນພັດທະນາເຍີະ. ໄປລ້ຽງໝູໃຫ້ແກວບໍ? ນ້ຳໃຈທ່ານນັ້ນງາມຍິ່ງກວ່າສິ່ງສັນ ພຽງຈຳນັ້ນຄົງບັນຍາຍໃຫ້ທົ່ວເຖິງ ໄມ່ທົ່ວເຖິງ ດ້ວຍການໃຫ້ໃຊ້ແບ່ງປັນ ຜ່ານລຳພຶງ ຍິ່ງຄາດຄຶ້ງ ຊຶ່ງລືໄທໄມ່ສັ່ງຊາ. ຂອບໃຈຫຼາຍໆເດີ ໂນສຕາດ ສະຕາໂນ ປຣະສິດເດີ ປຣະສິດເດີ. ເອົາເທົ່ານີ້ແຫຼະມື້ນີ້ ແປວ່າລົງທ້າຍດ້ວຍການອຳລາພາຈາກ. Good night, bonne nuit, ລາຕີສະຫວັດ.